སྒོམ་བཟླས་པོ་ཅིག་ང་དང་ཉམས་ལེན་བཅོ་ཐུབ་ན་ཧ་ཅང་གི་ཟབ་མོ། འཕགས་པ་སྤྱན་རས་གཟིགས་མངོན་སུམ་མ་དེ་ནི་གསུངས་པ་དེ་ཀ་ནི་དེ་ནི་ཟབ་མོ་སྐྱོད་པ་སང་མ་བྱིན་རླབས་ཆེན་མོ་ཡིན་ནོག། ད་སྤྱིར་བཏང་ང་དང་མདོ་ཡི་ནང་ན་དེ་ནི་རང་ལུས་ལྷ་རུ་སྒོམ་ཅེས་པོ་ལྟ་ན་མཛད་དེ་མེད་པ། དེ་སྐྱོད་པ་སང་དེ་ནི་གསང་སྔགས་རྡོ་རྗེ་ཐེག་པའི་ཐབས་ཟབ་མོ་ཟེར་ཏེ་ཐབས་མང་དཀའ་བ་མེད་པ་ལ་དབང་པོ་རྣོན་པོའི་དབང་བྱས་ཏེ་ཐབས་མང་བ་ཟེར་མཁན་པོ་ཀ་ཟུག་ཞིག་ཤེས་རུང་དེ་ནི་རང་ལུས་ལྷ་རུ་བསྒོམས་ཏེ་ཡི་དམ་ལྷ་ཡི་སྐུ་རུ་དེ་ནི་གསལ་བཏབ་སྟེ་ལས། དེ་ནི་དེ་བོ་སུ་རང་ཉིད་སྤྱན་རས་གཟིགས་སྐུ་དཀར་གསལ་འོད་ཟེར་འབུམ་ཕྲག་འཕྲོ་གསུངས་ཏེ་ལས། ད་དག་ས་ང་དང་འདུག་པའི་གནས་ཟིན་ན་འོག་མིན་བདེ་བ་ཅན་གྱི་ཞིང་ཁམས་སུ་བསྒོམ། རང་རང་སོ་སོ་འཕགས་པ་སྤྱན་རས་གཟིགས་ཀྱི་སྐུ་རུ་བསྒོམ། དེའི་ཐུགས་ཀ་རུ་དེ་ནི་པདྨ་དཀར་པོ་འདབ་མ་དྲུག་པ་བསྒོམ། དེ་འདབ་མའི་དེ་ནི་ལྟེ་བའི་དཀྱིལ་དུ་དེ་ནི་ཐུགས་སྲོག་ས་བོན་ཧྲཱིཿ་དཀར་པོ་བསྒོམ། ཧྲཱིཿ་གི་མཐའ་སྐོར་ལ་མདུན་ལ་དེ་ནི་ཨོཾ་མ་ཎི་པདྨེ་ཧཱུྃ་ཟེར་ཏེ་ལས་འདབ་མ་རེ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 ་ཀ་ཡིག་འབྲུ་རེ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 ་བཞུགས་ཏེ་བསྐོར་ཏེ་ཡོད་བསམ་སྟེ་ཨོཾ་དཀར་པོ་མཱ་ལྗང་གུ་ཎི་སེར་པོ་པད་མཐིང་ག་མེ་དམར་པོ་ཧཱུྃ་མཐིང་ནག་དང་བཅས་པས་བསྐོར་ཏེ་ཡོད་བསམ། ད་དེ་ལས་འོད་ཟེར་དཔག་ཏུ་མེད་པ་འཕྲོས་ཏེ་དེ་ནི་ཕྱོགས་བཅུའི་སངས་རྒྱས་དང་བྱང་ཆུབ་སེམས་དཔའ་ཚང་མ་ལ་སྐུ་གསུང་ཐུགས་མཉེས་པའི་མཆོད་པ་ཕུལ། སྐུ་གསུང་ཐུགས་ཀྱི་བྱིན་རླབས་ཚང་མ་བསྡུས་ཏེ་ཐོག་ཏེ་སྲོག་ཡིག་ལ་ཐིམ་སོང་བསམ། འོ་ད་དེ་ཚོ་གི་ངང་ནས་ལས་དེ་ནི་དམིགས་པ་གསལ་འདེབས་བཞིན་པའི་ངང་ནས་ཡིག་དྲུག་100་རྩ་རེ་གསུང་བ་རེ་ཞུ། ཨོཾ་མ་ཎི་པདྨེ་ཧཱུྃ།